ເຂົ້າໃຈຄຳວ່າ ໃຫຍ່ຍ້ອນກິນເຂົ້າ ເຖົ້າຍ້ອນເກີດດົນຢູ່ບໍ່ຄັບ? ນີ້ລະ ຜົມຊິເອົາຄວາມຈິງມາເວົ້າຫຼິ້ນ. ຄົນເຮົານີ້ ບໍ່ວ່າແຕ່ເດັກນ້ອຍ ບໍ່ວ່າແຕ່ຜູ້ໃຫຍ່ ບໍ່ວ່າແຕ່ຜູ້ໜຸ່ມ ບໍ່ວ່າແຕ່ຜູ້ແກ່ ຊິການສຶກສາໜ້ອຍ ການສຶກສາຫຼາຍ ຄັນຄົນເຮົານີ້ເວົ້າຜູ້ອື່ນ ແລ້ວກໍບໍ່ເບິ່ງເຫດເບິ່ງຜົນນີ້ ເອົາແຕ່ໃຈເຈົ້າຂອງນີ້ ບໍ່ມີໃຜເຄົາລົບດອກຄັບ. ຄັນອາຍຸຫຼາຍເຖົ້າໆ ຜົມກໍປ່ອຍໃຫ້ເຖົ້າຕາຍ ພວກນີ້ ຕາຍແບບບໍ່ມີປະໂຫຍດ ເຂົາເອີ້ນ ນັ້ນລະ ເຂົາເອີ້ນເຖົ້າຍ້ອນເກີດດົນ ພວກນີ້ ບໍ່ຟັງເຫດຟັງຜົນຜູ້ອື່ນ. ບ້ານເມືອງເຮົາວ່າ 1 ບວກ 1 ເປັນ 2 ພວກນີ້ຊິ 1 ບວກ 1 ເປັນ 3 ຜູ້ດຽວເຈົ້າຂອງນະ. ພວກນີ້ຊິເຫັນວ່າ ຄັນເຈົ້າຂອງຖືກ ຜູ້ອື່ນຊິຜິດເບິດນະ ບໍ່ຕ້ອງຟັງຄັບ ພວກນີ້. ຜົມກໍຖືສາວ່າໝາເຫົ່າແຄ່ສ່ຳນັ້ນລະ ບໍ່ມີ ເວົ້າດ້ວຍເຫດດ້ວຍຜົນຈັ່ງໃດເຂົາກໍບໍ່ຟັງ ມັນເອົາແຕ່ໃຈເຈົ້າຂອງ. ມັນຊິໃຫ້ເດັກນ້ອຍເຄົາລົບໄດ້ຈັ່ງໃດ ໃຫ້ຄົນອື່ນເຄົາລົບມັນໄດ້ຈັ່ງໃດ? ຜົມກໍບໍ່ເຂົ້າໃຈມັນຄືກັນ ລາງເທື່ອ. ຫັ້ນລະຄັບ ທຸກສິ່ງທຸກຢ່າງກ່ອນຊິດູຖູກຜູ້ອື່ນນີ້ ເບິ່ງກຳພືດເຈົ້າຂອງ ເບິ່ງສັນດານເຈົ້າຂອງ ເບິ່ງຄອບຄົວເຈົ້າຂອງ. ຖ້າຄອບຄົວເຈົ້າຂອງບໍ່ດີທໍ່ເຂົາ ຢ່າໄປດູຖູກເຂົາຄັບ ມັນສ່ຳກັບມາຮ້າຍວົງຕະກູນເຈົ້າ ໂຄດເຫງົ້າໂຕເຈົ້າຂອງຕົວະ. ຫັ້ນລະ ຜົມຝາກໄວ້ຄິດເທົ່ານີ້ລະຄັບ.